ကဲကျွန်တော်ရင်ခုန်ပျော်ရှင်ဒါရော့ဗီဒီယိုကိုကြည့်ရှုအားပေးတဲ့မိတ်ဆွေများအားလုံးတဦးတယောက်ချင်းစီမင်္ဂလာပါကဲကျွန်တော်တို့ရေမင်းအောင်မြန်တဲ့လေးမှာကျွန်တော်ဒီတစ်ပတ်မှာလဲကျွန်တော်တို့ဒါကတော့ဒီဗီဒီယိုဖိုင်ဒီပြန်လည်ဖြည့်ကြားခြင်းဗီဒီယိုဖိုင်ဖြစ်ပါတယ်အဲ့တော့ပြီးခဲ့တဲ့အပတ်ကကျွန်တော်တို့မိကုန်းနဲ့မေးလို့ရပါပြီဆိုတဲ့ဗီဒီယိုဖိုင်မှာကွန်မန့်တွေရေးပြီးမေးထားကြတဲ့ကွန်မန့်ပိုင်ရှင်တွေအကောင့်ပိုင်ရှင်တွေကိုအခုကျွန်တော်တို့လမ်းညွှန်ဟောကြားပေးသွားမှာဖြစ်ပါတယ်အဲ့တော့ဒီဗီဒီယိုဖိုင်ကတော့ပြန်လဲဖြေချဟောကြားလမ်းညွှန်ပေးတဲ့ဗီဒီယိုဖိုင်ဖြစ်ပါတယ်အဲ့တော့ပထမဆုံးကွန်မန့်ပိုင်ရှင်အကောင့်ပိုင်ရှင်နေနေထွန်းကဗာမီတာလဲတော့ကျမ်းမာရေးညံ့နေလို့တဲ့ရေရရာပေးလို့ရမလားဆရာတဲ့ရပါတယ်အဲ့တော့ကျမ်းမာရေးညံ့နေလို့ရှိရင်ရေရရာအနေနဲ့ကဘာလုပ်မလဲဆိုရင်တင်မောသီးပေါ့တင်မောသီးအစိမ့်တစ်လုံးပေါ်မှာရောင်စုံကြက်ရှာကိုလက်ကိုပတ်ပတ်လဲစိုက်လိုက်ပါတလက်မှာတော့ဗာရေးရမလားဆိုရင်ကိုယ်လည်းလုံးမရင်းအောင်တလက်မှာကိုယ့်ရဲ့နာမည်ဟာလာမွေးသက်ကလေးပြင်ကျမ်းမာရေးကောင်းပါစေဟာလာကျမ်းမာရေးနဲ့ပတ်သက်လို့ယောဂဝေဒနာတွေခံစားနေရတယ်ဆိုရင်လည်းအမြန်ပြောက်ပါစေစေဝါကောင်းဆရာကောင်းနဲ့တွေ့ပါစေလို့အဲ့လိုရေးရမှာဖြစ်ပါတယ်အဲ့လိုရေးပြီးသွားရင်မိမိယုံကြည်ရာဖခင်ကိုဖြစ်ဖြစ်ပုဂ္ဂိုလ်တစ်ပါးပါးကိုဖြစ်ဖြစ်အဲ့တင်မောသီးရဲ့ထိတ်မှာဖျောင်းနိုင်လေးထွန်းပြီးတော့ဆူတောင်းရမှာဖြစ်ပါတယ်နော်ဒီနီးရနည်းနည်းလေးရှုပ်ထွေးမယ်လောက်ရတာအချိန်နေမပေးဘူးဆိုရင်တော့အလွယ်ကူဆုံးဆိုရင်တော့ကြီးပလားငွေပလားထဲမှာထောပတ်အပြည့်ဖြည့်ပြီးတော့เนาะထောပတ် C ထောပတ်အနှစ်ရပါတယ်အပြည့်ဖြည့်ပြီးတော့မိမိရဲ့မွေးနေ့မနက်9နာရီ6နာရီနဲ့9နာရီအတွင်းမှာမိမိမွေးနံထောင်းမှရှိတဲ့ဖခင်မှသွားလူပါဇီဒီတဆူဆူရဲ့เนาะကိုကဥမာစနေသမီးဆိုရင်စနေထောင်းမှသွားပြီးတော့လူပါတပတ်ကိုတစ်ချိန်လူပါ3ချိန်3မို့5ချိန်လောက်လူလိုက်ရင်ကျမ်းမာရင်လည်းပတ်သက်ပြီးတော့ပြန်လဲကောင်းမွန်လာမှာဖြစ်ပါတယ်ကဲနောက်ကောင်းမန်ရှင်တို့ကတော့မင်းကိုကိုတဲ့မိသားစုကျမ်းမာရေးအခြေအနေဆောင်ရံရှောင်ရံတဲ့အဲ့တော့မိသားစုကျမ်းမာရေးအခြေအနေကျွန်တော်ကြည့်လိုက်မယ်မင်းကိုကိုအကောင်းမန်ရှင်တို့ပါအဲ့တော့မိသားစုကျမ်းမာရေးပေါ့နော်အဲ့တော့ဒီတစ်ပတ်ဒီဗီဒီယိုဖိုင်ကိုမြင်တာနဲ့ဒီတစ်ပတ်ဒီနေ့ကနေစပြီးတော့မိသားစုကျမ်းမာရေးအခြေအနေကနည်းနည်းလေးဆိုးဝါးလာမယ်ဖောက်လဲဖောက်ပြန်လေးတွေဖြစ်လာမယ်လွယ်လွယ်နဲ့ပျောက်ကင်းတာမျိုးမဟုတ်ဘဲနဲ့ဟာလာအနာယောဂါတွေဖီစည်းနှိပ်စက်တာအနာယောဂါတွေဟာလာတက်တာလိုက်မတက်တာလိုက်ပတ်စံနေကုန်အချိန်နေကုန်ဒါမျိုးတွေဖြစ်နေတယ်တို့အဲ့တော့ဒီဗီဒီယိုဗိုင်းမြင်တာနဲ့အနာဂတ်ကာလမှာကျန်းမာရေးနဲ့ပတ်သက်ရင်ကျန်းမာရေးညံ့တယ်စိုးရင်စရာအခြေအနေမှာရှိတယ်စိုးရင်လောက်ရတယ်အဲ့တော့ပုံမူပြီးတော့သတိထားကြည့်ဆိုင်ပါအရင်စိုးရလုံးပြင်းထန်လုံးတဲ့အခြေအနေမှာတော့မဟုတ်ဘူးသို့တော့စိုးရင်စရာအခြေအနေမျိုးပါသတိထားကြည့်ဆိုင်စီကြပါတယ်အဲ့တော့ဆောင်းရံဆောင်းရံအနေနဲ့ကဘာလဲဆိုရင်တော့မိမိအိမ်မှာရှိတဲ့အဝတ်အစားအဟောင်းအဆုတ်တွေထီးစုပ်ဖနှတ်စုပ်တွေအဲ့လိုအဟောင်းအဆုတ်တွေပေါ့နော်အဟောင်းအပြက်တွေဒါတွေကိုကြွကြွနဲ့ထုတ်ပြီးတော့အမိုက်ကံမှာသွားစွန့်ပစ်တာသို့မဟုတ်ရေမျောတာမျိုးပြုတ်လုတ်တင်ပါတယ်ဘယ်နေ့ဘယ်ရက်ဘယ်အချိန်ရမဟုတ်ပါဘူးဒီဗီဒီယိုဗန်မင်နာနဲ့လှုပ်လို့ရပါတယ်ဆောင်းရံအနေနဲ့ကတော့ဘာလို့မလဲဖလောင်တောင်မွေးကြော်စားတာဖလောင်တောင်မွေးကိုဟာလာဖျားစွန့်တော့ကတ်တာနော်အဲ့ဒါမျိုးလှုပ်လို့ရပါတယ်နော်ဈေးထဲမှာအသီးရွက်ကုန်စင်ရောင်းတဲ့နေရာမှာမေးကြည့်လိုက်ပါဖလောင်တောင်မွေးเนาะအဲ့ဒါကိုကြော်တာစားတာချက်တာဖျားဆုံးတော့ကတ်တာမျိုးတွေမကြမကြလောက်ရမှာဖြစ်ပါတယ်အခုပြောတဲ့အတိုင်းလေးကျွန်တော်လုပ်ကြည့်ပါကဲနောက်ကောင်းပါရှင်တူကတော့ဝင်းထွန်းနဲ့အချစ်ရေးလေးတိကျင်ပါတယ်ဆရာတဲ့ကဲကျွန်တော်ဒါကတော့ဝင်းထွန်းဆိုတဲ့အကောင့်ပိုင်ရှင်ကိုလမ်းညွှန်ဟောကြားပေးသွားမှာဖြစ်ပါတယ်နော်ဝင်းထုံးဆိုတော့အကောင့်မှရှင်အတွက်ကျွန်တော်တို့အခုကြည့်လိုက်ရအောင်နော်အခြေရေးလေးသိကျင်ပါတယ်ဆရာတဲ့အဲ့တော့အခြေအနေလေးဝင်းထုံးဆိုတော့အကောင့်မှရှင်အတွက်ဘယ်လိုတွေဖြစ်လာမလဲကျွန်တော်ကြည့်လိုက်ကြရအောင်ကဲအဲ့တော့ပြီးခဲ့တဲ့ကာလတွေမှာကုံဆုံးသွားခဲ့တဲ့ရက်တွေအချိန်တွေမှာအခြေရင်းနဲ့ပတ်သက်လို့စိတ်ညစ်နေရတယ်ပူဆွေးတော့ကရောက်နေရတယ်အဆင်မပြေဘူးဆိုရင်တော့ဒီဗီဒီယိုမှာမြင်တဲ့အနာဂတ်ကာလမှာအခြေအနေနဲ့ပတ်သက်ပြီးကံကောင်းအဆင်ပြေလာမှာဝမ်းသာပျော်ရွှင်ရမှာဖြစ်ပါတယ်။အဆင်မပြေတဲ့အခြေအနေကိစ္စတွေပြန်လည်အဆင်ပြေဖို့ရာအလားအလာရှိသလိုချစ်သူရည်စားတစ်တွေလည်းရတာမျိုးတွေကြုံနိုင်တယ်လို့ပြောလို့ရပါတယ်။အဲ့တော့အလွယ်လေးမှတ်ကြည့်ရင်တော့အနာဂတ်ကာလမှာဒီဗီဒီယိုမှာမြင်တဲ့အခြေအနေကံကောင်းမဲ့မိတ်ဆွေတယောက်ဖြစ်လာပါလိမ့်မယ်။ကဲနောက်ကောင်းမင်းတို့ကတော့ရိုဟီကီတဲ့ဗာမီတာလဲဆိုတော့ငွေကြေးအပြောက်ပြက်ဖြစ်သွားလို့တဲ့ပြန်ရှာတွေ့နိုင်သလားတဲ့မတွေ့နိုင်သလား
เนาะเยเดียเยเดียปีลุยามละเออเงวยจีเปียวเปียพิเนเดโรฮิกีเนาะโรฮิตีสุดะก้าวมันเชิงกูจันนรุกุลันยงบีมาพิบาร์เดเนาะเงวยจีเปียวเปียดีพิเนเดแกเงวยจีเนี่ยปัตตาลุจีเนาะเปียนชาตุยรามิวดีทุ่มเปียวสงนาร์เงวยดีเนี่ยประมาณนั้นตุเรอุมาโอกุเปียวสงนาร์เซดิงสุบาร์ด ไอ้เราเปล่าสงสารเงินเงินเนี่ยประมาณนั้นตัวเนี่ยอุ้มเอาคู่เปล่าสงสารเสียดิ้งสุบาร์ดไอ้ตัวเนี่ยประมาณนั้นเงินเงินมีเปลี่ยนเงินไหมไอ้เราเปล่าสงสารเงินเงินเนี่ยประมาณตัวเนี่ยอุ้มเอาคู่เปล่าสงสารเสียดิ้งสุบาร์ดไอ้ตัวเนี่ยประมาณนั้นเงินเงินมีเปลี่ยนเงินไหมไอ้เราเปล่าสงสารเงินเงินเนี่ยประมาณตัวเนี่ยอุ้มเอาคู่เปล่าสงสารเสียดิ้งสุบาร์ดไอ้ตัวเนี่ยประมาณนั้นเงินเงินมีเปลี่ยนเงินไหมไอ้เราเปล่าสงสารเงินเ
อันนั้นคือบางตะคูบ่เป็นเจ้าตัวนี้อยู่สีเลยดิสีก็เลยดิถ้าเอาลูกไอ้ฉันนั่งเช่าปุ๊บอ่ะน้าป่วยป่วยเนี่ยหมอลาไม่นั่นเองหมอลาไม่สีดิถ้าลามาพี่บาร์เลยเราเองเราไปมาถามว่าอะไรตัวปุ๊บอ่ะพี่นายมันน่าจะเจออย่างนี้จะเจอกูเปลี่ยนนะกูพิจารณาเปลี่ยนไปปุ๊บอ่ะอุ้มมาว่าตะคูชาตุยบาซีตัวมันเปลี่ยนเรื่องเงินเปลี่ยนเวลามาซียาบาซีสักแบบกูเปลี่ยนอะไรเลยจนเราเลิกใจจะมาเลย แกน้องก็ไม่ยินดูว่าผิวเลือดอะไรก็ไม่ยินไปบ้านตรงนี้ชาวเสียจะได้บริตาตาลูกกันงูจีสีวายที่จะมาเลยเสียอะไรแกไอ้รอผิวเลือดอะไรก็ไม่ยินอ่ะตัวกูกูแล้วยังไม่มาพี่บ้านเลยน้าตาลูกกันงูจีสีวายเลยที่จะมาเลยอ่ะแล้วตาเนี่ยดีวิดีโอไว้มีนานเลยนักการลามาตาลูกกันสีวายงูจีเกี่ยวกับอะไรที่ที่ตาตาตูดกับมันลามาพี่บ้านเลย เราพิจารณ์การลาดีพิจารณ์ยัดดีลาดีมาเช่นนี้มางูจีสีไว้ดีเสียมาเปลี่ยนเอานักการลามาหรอเสียมีบุญยาลาลาขึ้นแล้วกันได้ยัยมีนาตาปีมูดีกันงอมูดียาชิลามาพี่เด้บาลูกพูดเลยมีตาตัวมีมียาเยอะด่าตัวมีตามียาปูระลูกมาพี่บาร์เลยเป็นนี้เป็นเจียมหัวบุขณะขณะมีตาปูระมีตาตัวเยอะด่ามีตาตัวเลี้ยวพูดมีพงในนาเรานะทำมือดีลูกมาพี่บาร์เลยทำมือดีลูกไหน เมียนซันซันเนี่ยลูกกันคนละสีวายงูจีดีเปลี่ยนเลยอุโมบิโดก้ามุลลาบุยากันคนละสีบาร์เลยแกน้องก็ไม่รู้ว่าลายยี่เดจจะได้ไปทำยี่บาร์เลยลูกกันงูจีเส้นพิมเส้นพิมลาลูบาร์เลยเนาะลูกกันงูจีเส้นพิมลาลูบาร์เลยเนาะแล้วลูกกันงูจีเส้นพิมละมาพิวละจนเราจีเลยจะอย่าง ลายสุดเลยก็มาเห็นด้วยป่ะอะไรที่เรียกว่าไม่นานเนี่ยนักการลามาสุยเนาะลูกกันงูจีสีไว้เนี่ยปัตย์อาจจะได้ดีอภัยสุนเอาเสียดีจงด้วยนายเนี่ยอันนี้ท้าพี่บาร์เลยอะไรลูกกันงูจีเสียมาปีนายนี้บูอาจจะได้อภัยสุรีอาแค่แค่ดีเนาะเอาเสียกันเลยดีจงนายเนี่ยเนาะลูกกันงูจีเนี่ยปัตย์ลู แกน้องก็มาเห็นดูว่ามุมมือจะได้ประเดี๋ยวมีเยอะเลยจุ้ยจุ้ยเปลี่ยนยานไหนบ้างล่ะเช่นเนี่ยไอ้รอมุมมือจะได้ประเดี๋ยวมีเนาะจุ้ยดิเปลี่ยนยานไหนล่ะไม่ยานไหนล่ะเนาะไปดูชิ้นนี้เพิ่มเลยจนเราจีเลยจะอ๋อ แกจะได้ไปทำมีมุมมุอะไรบ้างเนาะจุ้ยดีนะป้าแต่เนาะยาตัวไม่ยาตัวอะไรตู้ลูดอะไรชิ้นนี้พี่บาร์เลยเนาะอะไรดีวิบวับไม่นานเนี่ยนักการกล้ามาอะไรตู้ดีตู้ดียาเราไม่รู้เลยใช่ไหมอะไรยาตัวไม่ยาตัวใช่ไหมส่งช่องตัวอะไรเลยลงว่าปอมลาส่งช่องนายเลยใช่ไหมพี่นายเนี่ยไอ้รู้จุ้ยก็จะเนี่ยป้าแต่ยังมีอะไรลงไม่ยาบูนั่นอะไรเนี่ยนี่เดี๋ยวลูกพี่ลูกยาเลยเดี๋ยวมาป้าเลยเนาะยังอายาจีนเรา เนาะที่จุ้ยดิเปลี่ยนยานายเนี่ยอะไรลงยี่เนี่ยสุไลปงเลยอะไรล่ะนี่ทำมือไม่ใช่วะอะไรมายานายบัวยากันน้องมีอาวะเลยยานายเราตัวดีตัวดีเนเน่เนเน่ยานายก้อนเนี่ยพอเนาะอะไรจุ้ยดิเนี่ยปัตย์ยานายมุเนาะตันนี้ตันแล้วนี่วิโรเลยจูซาจีวะแกน้องก็ไม่เห็นดูว่าเราเอ็มยามูเรตันนี้ก็เนี่ยตันมีทีละเรื่องวิจิเอ็นวิญญ์เนี่ยปัตย์บีผู้เป็นตัวการุยเสมาเปลี่ยนนาย
အစဉ်ပြေနိုင်မလားဆိုတာသိပြရစီဆရာရှင်တဲ့အခုဒီဘက်ကကျွန်တော်မဖြေချလိုက်ရတဲ့အကောင့်မှရှင်ဖြစ်ပါတယ်အဲ့တော့အခုကတော့ကျွန်တော်မှတ်မှတ်ရလေးတေချာလေးကျွန်တော်တို့ဖြေချပြီးမှဖြစ်ပါတယ်အဲ့တော့တနင်္ဂနွေသမီးဒီလာထဲမှာငွေကြီးရေးပေါ့နော်ငွေကြီးဟလာအိမ်တွင်းရေးနဲ့ပတ်သက်ပြီးနော်ပူပင်တော့ကတွေအစဉ်ပြေနိုင်မလားအခုကျွန်တော်တို့ဖြေချပြီးမှဖြစ်ပါတယ်အေးမြတ်မှုဆိုတဲ့အကောင့်ပိုင်းချင်းအတွက်ပါเนาะဒီလာထဲမှာငွေကြေးအိမ်တွင်းနဲ့ပတ်သက်ပြီးเนาะပူပန်ရတာတွေစိုးရင်ရတာတွေနဲ့ပတ်သက်ပြီးဘယ်လိုတွေဖြစ်လာမလဲကျွန်တော်ကြည့်လိုက်ကြရအောင်အဲ့တော့ဒီလာထဲမှာငွေကြေးနဲ့ပတ်သက်ပြီးတော့ပူပန်နေရတာအိမ်တွင်းနဲ့ပတ်သက်ပြီးပူပန်တော့ကရောက်နေရတဲ့အခြေအနေမျိုးတွေပေါ့เนาะအဲ့ဒါတွေကနေအဆင်ပြေလာနိုင်မလားအဆင်ပြေလာနိုင်ပါတယ်เนาะအဆင်ပြေလာနိုင်ပါတယ်အဲ့တော့အစင်ပြေဖို့ရအခြေအနေရတဖြည်းဖြည်းနဲ့နီးစပ်လာပါပြီအစင်ပြေဖို့အခြေအနေတွေဖန်တီးလာမှာလမ်းအခွင့်တွေပေါ်လာမှာကန်တရမျက်နှာသာပေးလာမှာဖြစ်ပါတယ်ဒါပေမဲ့ကိုယ့်ဘက်ကတခုလောက်ရမှာဗာလဲဒီငွေကြေးတွေနဲ့ပတ်သက်လို့ဒီအိမ်တွင်းအပူပင်တော့ကရနဲ့ပတ်သက်လို့လောက်ရမဲ့တခုဒီမေတ္တာတုတ်ကိုနားထောင်တာမေတ္တာတုတ်ကိုများများရွတ်တာမေတ္တာပို့တာနှင်းစင်နဲ့အမြများများနဲ့မြန်မြန်လောက်ရမှာဖြစ်ပါတယ်ဒါဆိုရင်လက်ရှိကြုံတွေ့နေတဲ့အဲ့ဒါအပူပင်တော့ကတွေကနေကင်းဝေးလွတ်မြောက်မှာဖြစ်ပါတယ်အဲ့တော့ပြန်လဲဖြေးချခြင်းနဲ့ပတ်သက်ပြီးတော့တဦးတယောက်ချင်းစီအားလုံးပဲအားရချင်တတ်မယ်လို့ကျွန်တော်တို့ယုံကြည်မျှော်လင့်မိပါတယ်အဲ့တော့တူတယောက်ချင်းစီရဲ့မိမိရဲ့လူဝင်ဆန္ဒတွေကိုယ်စီဆန္ဒတွေလည်းပြည့်ဝနိုင်ကြပါစေအားပေးတဲ့မိတ်ဆွေများအားလုံးနှလုံးစိတ်ဝမ်းအေးချမ်းနိုင်ကြပါစေ